ዲበ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ ትሌነ አክባር ለሰዓት እግል ንቀድምቱ ክባዕ ዐባየ ርእሱ እግል ንብተርቱ። ዲብ ምዴርየት ፎርቶ ሳዋ መንፈዐት ከደማት ረውዳት ዲበ ተሀደጋ። አንያብ እብ ነዳፈት እግል ልትጸበጥ ሰብ ምህነት አትፋቀደው። እት መድረሰት ኢኪላ መሻረከት አንሳት ዐቦት ክም አርኤት ሸርሐ። ምን አክባር ካርጅ ህዬ፣ ሩሳ ተስዲር ጽዋር እግል ዶሉ እግል ተአብጠሩ ክምሰል ቀድር ጌመመት። መጅልስ ውዘራእ ጃፓን ሐድ 58 ቢልዮን ዶላር ሚዛንየት ድፋዕ ዲብ አሳደቀ። ወቅዋት አምን ቱርክያ አንፋር ሐሽም እርሃብ ዳዕሽ ክምሰልቱ ለሸከከዎም አንፋር ጸብጣ። ምን አርእስ አክባር ዲብ ተፋሲሉ። ዲብ ምዴርየት ፎርቶ ሳዋ መትነፋዕ ከደማት ረውዳት ዲቡ ተሀደጋ። ተፋሲል ናይ እሊ ከበር ሳልሕ ሙሳ ወድ ሐቢብ እግል ልቀድሙ እግልናቱ። ዲብ ሙዴርየት ፎርቶ ሳዋ ከደማት ረውዳት ዲብ አከዶት ብቅዕ ደረሰ ለቡቱ መናፍዕት እት ወግም እንደ አታ እብ ዝያድ ልትከደም ዲቡ ክም ሀለ ተሐበረ። መስኡል ፈርዕ ተዕሊም ዲብለ ሙዴርየት እስታዝ ዐብዱላሂ ሳልሕ እግል ኤሪና እተ ሀበየ ሐብሬ፣ ቀደም እለ ከደማት ረውዳት ዲብ ሽብህ መዲነት ፎርቶ ሳዋ ወእዳረት ዳሕየት ግርማይከ ሌጠ ሕዱድ ክም ዐላ፣ ብዝሓም አጀኒት ህዬ አብካት ረውዳት ረክቦ ክም ኢጸንሐው፣ ወእሊ ዲብ ብቅዕ ደረሰ መሻክል ካልቅ ክም ዐላ እንደ ሸርሐ፣ 30 ሐደይስ መዳርስ ረውደት ሰበት በነያ ለጸንሐ መጋድዕት ሐል ክም ረክባ ወዐደድ ደረሰ ክም ወሰከ ወደሐ። መአሰሳት ረውዳት እብ ዐደድ ሌጠ እንዴ ኢገብእ፣ እብ ጅንስመ ዐቦት ክም ለአመጽአ እግል ልግበእ ልትከደም ክም ሀለ ለሐበረ እስታዝ ዐብዱላሂ፣ ዲብ አሳስያይ ምህሮ ለትገብእ ፊራሮ እግለ ዲብ ደረጀት ውቅል ለለአትሐዘ ብቅዕ ወፍገሪት አሳስ ሰበት ቱ፣ ሙጅተማዕ ለአሻረከ በርናምጅ እንደ ትጸበጣ ጅህድ ትሩድ ገብእ ክም ሀላ ወፍገሪት ሰኔት ክም ትረከበት ምኑ አፍሀማ። እብ ረውደት ለሐልፈው አጀኒት ዝያድ ፈዳብያም ክም ገብኦ ለሐበረ መስኡሊን ወሙደርሲን መአሰሳት ረውዳት እብ ጀህተን፣ እሊ ዲብ ወግም እንደ አታ እብ ደረጀት አቅሊም ትገብእ ለህሌት ፊራሮ ዲብ ሙዴርየት ፎርቶ ሳዋመ ነቲጀት ትትረከብ ምነ ክም ህሌት ሐበረያ። መስኡል ፈርዕ ተዕሊም ሙዴርየት ፎርቶ ሳዋ እስታዝ ዐብዱላሂ ሳልሕ ዲብ ደንጎባ፣ እት 13 እዳረት ዳሕየት እብ ሀገጊት ዐረቢ፣ ትግሬ ወትግርኛ ለለአደርሰ 32 ረውደት እንደ ትፈተሐየ ከደማት ለሀይበ ክም ሀለያ፣ ዐደድለ ዲብ ረውዳት ለሰጀለው አጀኒት ህዬ ምን 25 ዲብ 75 ምእተይት ክም ዐበ እንደ ሐበራ፣ ሙደራእ ዳሕያት መታብዐት ካፍየት እግል ሊደው ዲበን ተሐሰበ። አንያብ እብ ነዳፈት እግል ልትጸበጥ ወትሉሊት መታብዐት እግል ትግበእ እግሉ ሰብ ምህነት ዓፍየት አትፋቀደው። አዜመ ተፋሲል ናይ እሊ ከበር መንሱር ዕስማን እግል ትቀድሙ እግልናቱ። አይናብ እብ ነዳፈት እግል ልትጸበጥ፣ ትሉሊት መታብዐት እግል ትግበእ እሉ፣ ዲብ እስብዳልየት መርጀየት ዐድ ተክሌዛን ሐኪም አይናብ ቤንሁር ብርሃኔ አትፋቀደ። አይናብና ኖስና መራዐየት እግል ኒደ እሉ ወእግል ነሐክሙ ወጅብ ሐቆለ ቤላ፣ ነዳፈት አፍ ኢህለዮት ወስከር እብ ውቁል ቅያስ ንስአት ምን ለአግደ አስባብ ዐሽዐሾት አይናብ ወወጃዕ ክምቱ እንደ ሸርሐ፣ ነዳፈት አፍ እግል ዓም ዓፍየት ምህም ሰበት ቱ ሐቆ ለትመወና እብ ገበይ ንዝምት አፉና እግል ነአንድፍ ተሐሰባ። ወለፍ ትምባክ፣ ስጃረት ወሲቶ ከምረት ዲብ ዓፍየት አይናብና መደረት ክቡድ ሰበት ለአጀሬ፣ ክል መዋጥን ምን እሊ ወለፍ መሓፈዘት እግል ሊደ፣ ዋጅበት ነዳፈት አይናብ እግል ሊደ፣ ክምሰልሁመ ወጃዕ ወእልትሃብ ዓሳር እግል ልትነወክ፣ አስክ ሰብ ምህነት እንደ ጌሳ ዓፍየት አይናቡ እግል ልታብዕ መክራ። መስኡል እስብዳልየት መርጀዕየት ዐድ ተክሌዛን ነርስ ቀልአብ ብርሃነ እብ ጀህቱ፣ መታብዐት ዓፍየት መጅተማዕ ወዓኢለት፣ ፍድኢት፣ መታብዐት ዐመሲ ወውላደት እብ ምራድ ኖስ ፍሕስ ውድየት፣ ምክር ወነሲሐት፣ ክምሰልሁመ ፋርማሲ ወሕክምና አይናብ ለከምከማ ከደማት ክም ለሀይቦ እንደ ሸርሐ፣ እብ ብዝሔ ወጅንስ እት ልትወሰዕ መጽእ ክም ህለ አብርሃ። ሕክምና አይናብ ሰበት ፈትሐ፣ ስካን ለደዋይሕ ከደማት ዓፍየት ምን ቅሩብ ሰበት ረክበው፣ ምን እስትህላክ ክም አባረው እንደ ሐበራ፣ ሕክምና ዕንታትማ እግል ልትፈተሕ ፋና። እስብዳልየት መርጅዕየት ዐድ ተከሌዛን እግል 11 እዳረት ዳሕየት ከደማት ተህይብ። ዲብ መአንብታይት ምግባይት ወካልኣይት ደረጀት መድረሰት ኢጊላ ዲብ ምዴርየት ዐዲ ቀይሕ መሻረከት አንሳት ዲብ ዐግሎ ተዕሊም ዐቦት ክምሰል አርኤት ሙዲርላ መድረሰት እስታዝ ዑስማን ዐብደለ ናስር ሐበራ። ዲባ መድረሰት ዐደድ ደረሳ አንሳት ሰነት ድራሰት 2018 2019 ሐድ 290 ለዐላ፣ ዲብ ሰነት ድራሰት 2024 2025 450 ክምሰል ባጽሓ፣ ዐዳድለ ምህሮሆን እብ ዋጅብ ለአትመማየ ህዬ እብ ዕጹፍ ክምሰል ወሰከ ሸርሐ። እስታዝ ዕስማን እብ ተውሳክ፣ ዲብ ረዪም ብሩር ዲብ ገሌ ድዋራት ለልትርኤ ህዳይ ስነት አዳም ለኢበጽሐየ እግል ልትከረዕ ለገብአ አትፋዝዖት እግል ልትተረድ ወለመድረሰት ህዬ አሳናይ ብናእ እግል ልግበእ ዲባ ትፋና። ዲብ ምዴርየት ገሉጅ እተይ ሐርስ ዲብ ለልዐበ እበ አብሳር እብ ዓመት ወራታት ሕፍዘት ማይ ወትርበት ህዬ እብ ፍንቱይ እብ አትወቀለ መትነዛም እግል ልትከደም ዲቡ ክምሰልቱ ተሐበረ። ምስል ወካይል ሸዐብ ዲበ ገብአ እጅትማዕ ሐርስ ከረም እበ ከስስ ዲበ አትቀደመ ተቃሪር፣ ምስል ናይ ሰነት 2024 ዲብ ልትመጣወር እተይ ክምሰል ናቅሳ፣ ምን 17 ርሀያ ለ10 መርግ ክምሰል ትመልአያ ወአርበዕ ህዬ ሰበት ፈርሳ፣ ማይ ካፊ እግል ልትረከብ ወልትኬለል ክምሰል ኢትቀደረ፣ ክምሰልሁመ እብ ሰደድ ነድባዕ ዝያድ ኦሮት አልፍ ሄክታር መሸፈል ክምሰል ነዳ ተአመረ። እምበል እሊ፣ መትነፍዖት ከደማት እጅትማዕየት እግል ልዕቤ ወመሐገዝ እግል ልታመም ምስል ምጅተማዕ ቅዋት ድፋዕ ወመዓወነት እንዴ ገብአት ለልትሐመድ ወቀይ ክምሰል ሸቀ ተሐበረ። ሙዲር ምዴርየት ገሉጅ አሰይድ ደሴ ዘርአይ ምካኤል ዲበ ለቀደመዩ ሸሬሕ፣ እት ሰነት 2026 እተይ ሐርስ እግል ልትወቀል ለአሰደ አብሳር እብ ዓመት ወራታት ሕፍዘት ማይ ወትርበት ህዬ እብ ፍንቲት እግል ልትከደም ዲቡ ክምሰልቱ እንዴ ሐበረ፣ ሐየቦት ደራይብ፣ አደቃብ ዕላቀት ሱላስየት ሙደርሲን፣ ዋልዴን ወደረሳ፣ ክርዐት ሰሪት ዕጨይ፣ ከምካም ደገጊት ወአክቤ ዐለፍ ንዋይ ምና ዲበ ዐበ በርናምጅ ክምሰልቱ ተሐበረ። መሻርከት እብ ተረቶም ዲብ አካናት መሸፈል ወሐርስ ለልትርኤ መትሓባር እግል ልሰያሕ፣ መሐገዝ መዋሰላት ሐል እግል ልግበእ እግሉ ወደራይብ ትራክተራት እግል ልትሐሰብ ዲቡ፣ ክምሰልሁመ ሕዲነ ሙደርሲን ህግየ እም እምበል ሰበብ አትካራም ምህሮ ወሀመለ ሙደርሲን እህትማም እግል ልትሀየቡ ትፋነው። ዲብ አቅሊም ግብለት ምዴርየት ድባርዋ ወጠንያይ መርከዝ ብሑስ ሐርስ ሐርሐሌ ወገዳም አቡነ ብጽአ አምላክ እንዴ ሐልፈት እስክ እምኒ ጸሊም ለተአቴ 7 ኪሎ ሜትር ለሪማ ገበይ ረድምየት እብ መሽሩዕ ዐዲ ሀሎ ዕልብ ስስ በኔት። ለሐልፈ ወሬሕ ኖቨምበር ለአንበተት ወእብ ትርበት ሕሪት ለሸቄ 8 ምትር ስምጥ ለበ ገበይ መሽከፍ ውሒዝ ወኦሮት ክብሪ ለትከምክም ተ። አንፋር ልጅነት ጽርግያ እምኒ ጸሊም ገዳም አቡነ ብጽአ አምላክ እግል ኤሪና ዲበ ለሀበወ ሐብሬ፣ ለክጦጥ ዲብላ ድዋር ለዐለ መሐገዝ ክምሰል አርሀዩ፣ ክምሰልሁመ እተይ ሐርስ እብ ቀላል እስክ ዐዳጋታት እግል ልትለክ በክት ክምሰል ፋትሕ እግሎም ሸርሐው። መስኡል ማሽነሪ መሽሩዕ ዐዲ ሀሎ ዕልብ ስስ አሰይድ ቴድሮስ ገብረየሱስ እብ ጀሀቱ፣ ሸዐብ ለወደየ እግሎም ሰዳይት ወአትናያት እንዴ ሐመደ ለገበይ እብ መደት ረያም ክድመት እግል ተሀቦም፣ ስካን ዲብ ሕፍዘታ ወመርዒታ እግል ልክደሞ ትፋና። ሙዲር ምዴርየት ድባርዋ አሰይድ ፍረንጌር ተክለሃይማኖት ህዬ፣ ለጽርግያ እግል ብዝሓት ደገጊት ክድመት ሰበት ተህይብ፣ እት መናበረ ሸዐብ ወተጠውር ናይላ ባካት ፍገሪት ሰኔት እግል ተህሌ እግላ ዳምን ክምሰልቱ ሸርሐ። እምኒ ጸሊም ምን መዲነት ድባርዋ እንክር ግብለት ምውዳቅ ጸሓይ 10 ኪሎ ሜትር ራይመት ተ። ምዴርየት ሐጋት ለትመሳና ከደማት ተዕሊም እግል ልትአከድ መቅደረት ምህነት ሙደርሲን እግል ትትወቀል ለአመማ ድሩስ ምን ዮም 6 እስክ 23 ዲሰምበር እግል 500 ሙደርስ ተሀየባ። ለተእሂል ወላ ድሩስ አዳልዮት ስታት ምህሮ፣ አብሳር አድረሶት፣ አደብ ሙደርስ በህለት አክላቅያት ሙደርስ፣ እዳረት ወሜርሒት አግቡይ አድረሶት ወእዳረት ፈስል፣ ገበይ ጽብጠት ወሳይቅ ወሕፍዘት ማል ወብዕድ ለከምክም ዲብ ገብእ። በቃዐት ሙደርሲን እንዴ ተረደት ብቅዕ ምህሮ እግል ልትወቀል ለአመመ ክምሰልቱ ሸርሐ። መስኡል ተዕሊም ለምዴርየት እስታዝ እድሪስ ዐብዱ ዲበ ለአስመዐ ከሊመት፣ ሙደርሲን ናይ ምህነት መቅደረቶም ወደረጀት አምሮም እግል ትትወቀል ለአመመ ለትፈናተ ድሩስ እግል ልርከቦ ጅሁድ ገብእ ክምሰል ሀለ እንዴ ሸርሐ፣ እሊ ድሩስ እሊ እቱ ለሻረከው ህዬ እግለ ሐዳይስ ሙደርሲን ዝያድ ለሰዴ ወገበይ ለልሐብር ክምሰልቱ አፍሀመ። መመቅርሓይ ለድሩስ መምህር ኤልያስ እዮብ እብ ጀሁ፣ ወቀሎት ፈዛዐት ወአፍሀም ደረሰ ዲብ ወራታት ደሪስ ወአድረሶት ለአትናይት ሰበት ቱ፣ ሙደርሲን ለልትሀየቦም ድሩስ እብ ዋጅብ እግል ልትናፈዕ እቡ ወፈሀሞም እግል ልወቅሎ ትፋና። ዲብ ምዴርየት ሀይኮታ መቅደረት ምህነት ሸባብ እግል ትዕቤ፣ አርወሐቶም እግል አደገቦ ምጅተምዖም እግል ልክደሞ ለሰዴ ድሩስ ተሀየባ። ዲብ መድሐራት ናይላ 57 ሻብ ለገብአት ዓደት፣ መስኡል መሕበር ወጠን ሸባብ ወደረሰ ኤሪትርያ ዲበ ምዴርየት ኡስታዝ ዐብደልከሪም አድም፣ ለእግል መደት ሰለስ ወሬሕ ለጸኔሕ ተእሂል ቴክኖሎጂ ኮምፒተር ወአዳለዮት ጣቀት ጸሓይ ለአከምክም ክምሰሉ ተሐበረ። ናይ ዶሉ መስኡል መሕበር ወጠን ሸባብ ወደረሰ ኤሪትርያ አቅሊም ጋሽ በርከ አሰይድ ማሪቆስ ግርማጼን እብ ጀህቱ፣ ለተእሂል አተላላይ ናይላ ኩለን ምዴርያት እተን ልትከደም እቡ ለሀለ በርናምጃት አደቃብ ቅድረት ሸባብ ክምሰልቱ እንዴ ሐበራ፣ ደረሳ ለረክበዋ ምህነት እብ ጅህድ ሕበር እግል ልጠውረ ተሐሰባ። ሙዲር ምዴርየት ሀይኮተ አሰይድ ሼክ አዲን ሳልሕ፣ ምን ወክድ እት ወክድ ለንትነዘም ተእሂል፣ ዲብ ስን መቅደረት ምህነት ሸባብ ወመናበረት ዓኢላት ዶር ክምሰልቡ እንዴ ሸርሐ፣ ደረሰ ለረክበዋ ምህነት እብ ሽቅል እግል ልጠውረ አትፋቀዳ። ከሓይሳም ወሓይሳት መተቅብለትና፣ እስክ እለ ለታብዐኩም አክባር ቀበት ዐድ ቱ ለዐለ፣ ሐቆ ለመትዐደይት ህዬ እብ አክባር ካርጅ እግል ንምጸኩም ቱ። አክባር ካርጅ እብ ሩስያ ነአነብት ቱ። ሩስያ ናይ ከርስ አማነት አምና እግል ተአክድ ተስዲር ጽዋር እግል ዶሉ እግል ተአብጥሩ ክምሰልቱ ወእግል ተአብጥሩ ክምሰል ቀድር ወግም ሃይበት ህሌት። ፈርሀት ዐስከርየት አምን ድወል ምውዳቅ ጸሓይ ዲብ ተዐቤ መጽእ ክምሰል ህሌት ለሐበረት ውዛረት ካርጅየት ሩስያ፣ ሕዲነ አስልሐት እግል ኢልሳድፋ ዝበ አላት ዐስከርየት እግል ልብጠር ክምሰልቱ ሐበረት። እምበል እሊ፣ ሩስያ ፈርያት አላት ዐስከርየት አግደ ህዬ ስትራተጅያይ ጽዋር እግል ትወቅሉ ክምሰልቱመ ሐበረት። ሩስያ መጥመጦር መቅደረተ ዐስከርየት እግል ተአተርድ ወድየ ለህሌ ጅህድ፣ ምስል ሰብ ሽርከታ ለባተ መዓወነት ዐስከርየት ወአምን እብ ለትወቀለ ክምሰል ከድም ዲባመ ሕብርት ህሌት። ሕልፍ ኔቶ አስክ ምፍጋር ጸሓይ አውሮበ ወድየ ለሀላ አስሐባብ ዐስከሪ፣ እግል ሩስያ ናይ ዐስከርየት ወአምን መቅደረተ እግል ትወቅል ለአሻክተ ክምሰል ሀላ ልትአመር። ሩስያ ዲብ ሐርብ ዩክሬን ለትወቀለ ዶር ጻብጠት እቡ ለህሌት ሰበብመ አስሐባብ ሕልፍ ኔቶ ክምሰልቱ ልትሐበር። መጅልስ ውዘራእ ጃፓን ዲብ ሰነት 2026 እግል መጃል ድፋዕ ለአከድም ሐድ 58 ቢልዮን ዶላር ሜዛንየት ዲበ ሳደቃ። ለዐደድ ምን ናይ ሰነት 2025 እብ ሐድ 4 ምእታይት ክምሰል ለዐበ ለሐበረ ተቃሪር ጃፓን፣ መቅደረታ እግል ተአተርድ እፍግርቱ ለህሌት ስታቲብ ለለርኤ ክምሰልቱ ለአፍህም። ጃፓን ዲብ መንጠቀት ኢንዶ ፓስፊክ ክልቀት ለህሌት ኢመስኩበት ዐስከርየት ወአምን እግል ለአምጽእ ለአቃድር ፈርሀት እግል ትጋብህ፣ ዐስከርያይት መቅደረታ እብ ጅንስ ወብዝሒ እግል ትዋቀል ክምሰልቱመ ሕብርት ህሌት። እሊ እግል ድፋዕ ለአፋግረ ማል ዓም ናይ ሰነት 2026 ሜዛንየት ናይለ ደውለት ዲብ 785 ቢልዮን ዶላር ለወቅል ቱ። ቅዋት አምን ቱርክያ አንፋር ሐሽም እርሃብ ዳዕሽ ክምሰልቶም ለሸከኮዮም 115 ነፈር ክምሰል ሰጅና አትአመራ። ለዲብ መዲነት እስታንቡል እብ ለገብአት ዐመልየት ለጸበጠው አንፋር ሐሽም ዳዕሽ፣ ዲብ አሌላት ሰነት ሐዳስ ህጁማት እርሃብ እግል ሊደው ስታት ክምሰል ዐለ እግሎም ሰብ መዝ ቱርክያ ጌመመው። ውዛረት ድፋዕ ቱርክያ ዐመልየት ዲብ መዳይን ወብዳዐት ለመስል ሓጃት ዲቡ እግል ህጁማት እግል ሊደ ክምሰል ቀድርመ እሙር ዐለ። ቱርክያ ምን ሩስያ እንዴ ጨልቀው ላልአቱ ዲባ እርሃብይን መሻክል አምን ክምሰል ገብኦ ዲባ እንዴ ሸርሐት፣ ዓቅቢት ሕዱድ እግል ተአተርድ ክምሰልቱ ተሐብር ጻንሐት ተ። ከግድም ሓይሳም ወሓይሳት መታቅብላትና አክባር እንዴ ኢነአተምም፣ አርእስ አክባር እግል ንድገም። ዲብ ምዴርየት ፎርቶ ሳዋ መትነፈዕ ከደማት ረውዳት ዲቡ ተሀደጋ። አንያብ እብ ነዳፈት እግል ልትጸበጥ ሰብ ምህነት አትፋቀደው። ዲብ መድረሰት ኢጊላ መሻረከት አንሳት ዐቦት አምጸት። ሩስያ ዲብ ተስዲር ጽዋር እግል ዶሉ እግል ተአብጥሩ ክምሰል ቀድር ወግም ሃይበት ህሌት። መጅልስ ውዘራእ ጃፓን ሐድ 58 ቢልዮን ዶላር ሜዛንየት ድፋዕ ዲበ ሳደቀ። ቅዋት አምን ቱርክያ አንፋር ሐሽም እርሃብ ዳዕሽ ክምሰልቶም ለሸከከዎም አንፋር ክምሰል ጸብጠው አትአመረው። ካግድም ሓይሳም ወሓይሳት መተቅብለትና ለእግል እለ ሳዐት ቱሉይ ዐለ አክባር እትለ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።